ສຽງກະຊິບແຫ່ງຄວາມຫວັງ. ຍິນດີຕ້ອນຮັບທຸກທ່ານທີ່ຕື່ນຮູ້ດ້ວຍຈິດວິນຍານພາຍໃນ. ເລື່ອງລາວຂອງທ່ານເສດຖີເຊື້ອສາຍຈີນ ຕອນທີ 3. ໄລຍະເວລາຜ່ານໄປ 2 ເດືອນ. ເທີໄດ້ທຳໜ້າທີ່ເປັນຜູ້ດູແລຊ່ວຍເຫຼືອທຸກຢ່າງຕາມຄວາມສາມາດຂອງເທີທີ່ມີຢູ່. ໄລຍະເວລາຜ່ານໄປ, ຄົນປ່ວຍເລີ່ມມີອາການຕິດເຊື້ອໂຄວິດ ຈາກລູກສາວທີ່ອອກໄປທຳງານ ແລະ ທານຂ້າວຂ້າງນອກ. ພວກຄົນໃນຄອບຄົວຂອງເຂົາຕິດເຊື້ອໂຄວິດທີລະຄົນສອງຄົນ, ແມ້ແຕ່ໂຕຫຼານເລັກໆຍັງຕິດເຊື້ອເລີຍ. ເທີຕ້ອງຢຸດພັກງານ ແລະ ບໍ່ໄດ້ເຂົ້າໄປດູແລທ່ານເສດຖີຕາມປົກກະຕິ. ເທີຢູ່ຫ້ອງພັກທີ່ນາຍຈ້າງຈັດໃຫ້ເທີຢູ່ດ້ານຫຼັງຂອງບ້ານ. ເທີໄດ້ແຕ່ນັ່ງໆນອນໆ. ເທີຢຸດດູແລຄົນປ່ວຍ ແລະ ນອນຢູ່ເສີຍໆ ເພື່ອລໍໃຫ້ນາຍຈ້າງອອກໄປບອກເທີວ່າຄົນປ່ວຍຫາຍດີ, ແຕ່ໄລຍະເວລາຂອງຄົນປ່ວຍ, ຮ່າງກາຍຂອງເຂົາອ່ອນແອຢູ່ແລ້ວ. ການທີ່ຊິຫາຍຈາກໂຄວິດນັ້ນ ມັນໃຊ້ເວລາຍາວນານຫຼາຍມື້. ຄົນປ່ວຍຕິດເຊື້ອໂຄວິດຢູ່ປະມານ 15 ມື້, ເງິນຄ່າຈ້າງເທີບໍ່ໄດ້ຮັບເລີຍ. ເທີໄດ້ຮັບສະເພາະວັນທີ່ເທີດູແລເທົ່ານັ້ນ ແລະ ວັນທຳມະດາ ນາຍຈ້າງກໍຈ່າຍຄ່າກັບເຂົ້າໃຫ້ເທີທຸກອາທິດ. ເທີຖືກຫັກເງິນເດືອນເພາະຢຸດ ບໍ່ໄດ້ດູແລຄົນປ່ວຍ. ເທີໂທຫາເຈົ້າຂອງສູນໃຫ້ຊ່ວຍເຫຼືອເທີເວົ້າກັບນາຍຈ້າງໃຫ້ເທີແດ່ວ່າ ຂໍໃຫ້ນາຍຈ້າງຈ່າຍຄ່າຊົດເຊີຍຄ່າແຮງເຕັມເດືອນ ແລະ ເຈົ້າຂອງສູນກໍກັບບອກເທີວ່າ ງານກີ່ມື້ກີ່ວັນທີ່ເທີທຳກໍໄດ້ເທົ່ານັ້ນ, ເທີທຳໄດ້ຈັກມື້ ເທີກໍໄດ້ເງິນຄ່າທຳເທົ່ານັ້ນ, ຄ່າຊົດເຊີຍເທີບໍ່ໄດ້ຮັບ. ເທີບໍ່ໄດ້ທຳ ເທີກໍຕ້ອງບໍ່ໄດ້ຮັບ. ເຂົາບອກເທີແບບຊັ້ນ ເຈົ້າຂອງສູນ ແລະ ເທີກໍຍອມຮັບດ້ວຍຄວາມຮູ້ສຶກທີ່ເໝືອນຖືກກົດດັນມາໂດຍຕະຫຼອດ ແລະ ຖືກໂດນໂກງຄ່າແຮງ. ເທີທຳງານຟຣີ ຢູ່ຟຣີ. ນີ້ຫຼືຄົນທີ່ແຂງແຮງກວ່າຍ່ອມມີກຳລັງມາກກວ່າຄົນທີ່ອ່ອນແອສະເໝີ. ເມື່ອຄົນປ່ວຍຫາຍຈາກໂຄວິດ, ເທີກໍເຂົ້າໄປດູແລຕາມປົກກະຕິ, ແຕ່ເທີກໍຕ້ອງລະມັດລະວັງໂຕຢູ່ສະເໝີ, ເພາະຫາກເທີຕິດເຊື້ອຂຶ້ນມາຈາກຄົນປ່ວຍ, ເທີຄົງແຍ່ຫຼາຍກວ່າແນ່ໆເລີຍ. ເທີທຳໜ້າທີ່ຢ່າງດີທີ່ສຸດ, ແຕ່ແຮງກົດດັນຈາກພັນລະຍາຂອງເຂົາ ກະເລີ່ມທະວີຄວາມຮຸນແຮງຫຼາຍຂຶ້ນຄູ່ມື້. ເຂົາຢາກໃຫ້ຄົນປ່ວຍຫາຍໄວໆ ແລະ ເວົ້າໃຫ້ຊັດຂຶ້ນ, ເພາະເຂົາອາຍຄົນ, ອາຍສັງຄົມທີ່ເຂົ້າໄປໃນກຸ່ມງານລ້ຽງ. ຄົນປ່ວຍເວົ້າບໍ່ຊັດ ແລະ ເທີກະຢາກໃຫ້ຄົນປ່ວຍເວົ້າຊັດ. ເທີມາລົງທີ່ຄົນດູແລວ່າເປັນຫຍັງຄືບໍ່ພະຍາຍາມທຳໃຫ້ເຂົາເວົ້າຊັດຂຶ້ນ. ເທີງົງມືດຕຶບເລີຍ, ເພາະເທີຄິດວ່າການເຈັບປ່ວຍຂອງເຂົາມັນຊິຫາຍໄດ້ຢ່າງໃຈພັນລະຍາຂອງເຂົາຕ້ອງການ ເປັນໄປບໍ່ໄດ້. ອາການປ່ວຍຂອງເຂົາຊິຫາຍເປັນປົກກະຕິ, ແຕ່ມັນຕ້ອງໃຊ້ເວລາຢູ່ທີ່ສະພາບຮ່າງກາຍຂອງເຂົາຮັບໄດ້. ເທີຄືຜູ້ຊ່ວຍດູແລ, ເທີບໍ່ໃຊ່ຢາວິເສດ. ເທີບໍ່ແມ່ນຢາວິເສດທີ່ຊິຈັບ ແລະ ນວດຕົງໃດແລ້ວເຂົາຊິຫາຍເໝືອນປິດຖິ້ງ. ເທີຖືກຕໍ່ວ່າຈາກນາຍຈ້າງທີ່ເປັນພັນລະຍາຂອງເຂົາດ້ວຍຄຳທີ່ໜັກມາກ, ໜັກຫຼາຍ ຈົນເທີບໍ່ຢາກແບກເອົາໄວ້ອີກຕໍ່ໄປ. ເທີໄດ້ລາອອກຢ່າງກະທັນຫັນ. ໂດຍທີ່ນາຍຈ້າງ ແລະ ເຈົ້າຂອງສູນບໍ່ຮູ້ລ່ວງໜ້າເລີຍ. ເທີບໍ່ບອກ ເທີແບບລາອອກແບບສາຍຟ້າແລບ. ເທີລີບເກັບເສື້ອຜ້າໃສ່ກະເປົາຂອງເທີຈົນລຽບຮ້ອຍ ແລ້ວເທີກໍໂທບອກນາຍຈ້າງວ່າເທີຂໍລາອອກມື້ນີ້ເລີຍ ແລະ ກໍໂທໄປແຈ້ງທີ່ສູນວ່າເທີຊິຂໍລາອອກ, ຫາຄົນໃໝ່ມາແທນເທີໄດ້ເລີຍ. ເທີລາອອກຈາກງານດູແລຄົນປ່ວຍ ທ່ານເສດຖີເຊື້ອສາຍຈີນແບບສາຍຟ້າແລບ ປຸບປັບສັບພັນ. ເຫດກໍເພາະທົນແຮງກົດດັນຈາກຄຳເວົ້າຂອງພັນລະຍາຄົນປ່ວຍບໍ່ໄຫວ. ຄົນປ່ວຍເຂົາຄືຄົນປ່ວຍ, ຖ້າເຂົາບໍ່ປ່ວຍ ເຂົາຄົງບໍ່ມີອາການແບບນັ້ນ. ແຕ່ສະພາວະອາການຮ່າງກາຍຂອງເຂົາ, ຈິດໃຈຂອງເຂົາປະຕິບັດດັ່ງໃຈຂອງພັນລະຍາເທີບໍ່ໄດ້. ເຂົາບໍ່ສາມາດສົ່ງຕົວເອງຢູ່ກັບຄອບຄົວໄດ້, ຮັບຮູ້ວ່າອາການເຂົາເປັນຢູ່ ວ່າບອກຄວາມຮູ້ສຶກແບບໃດໃຫ້ຄົນລອບຂ້າງຮູ້ຈັກ ກະຍັງດີຂະໜາດໃດແລ້ວ ທີ່ເຂົາຍັງພະຍາຍາມພະຍຸງໂຕ ແລະ ໃຊ້ຊີວິດຮ່ວມສັງຄົມກັບຄົນໃນຄອບຄົວໄດ້. ເວລາທີ່ເຂົາຊິຫາຍ ມັນໃຊ້ເວລາມາກກວ່າເວລາທີ່ເຂົາເປັນ. ຮ່າງກາຍທີ່ເຂົາຜະເຊີນຢູ່, ເຂົາມີຄວາມທຸກມາກພໍແລ້ວ, ຍັງໃຫ້ເຂົາທຳຕາມທີ່ເຂົາທຳໄດ້. ໄລຍະເວລາການເຈັບປ່ວຍຕ້ອງໃຊ້ເວລາໃນການຢຽວຢາ. ຫາກຄຸນບໍ່ເຂົ້າໃຈ, ຄຸນຫວັງວ່າຢາກໃຫ້ເຂົາຫາຍຢ່າງໃຈຄຸນ, ຄຸນຄາດຫວັງມາກເກີນໄປ, ຄຸນກະຊິຜິດຫວັງ ແລະ ອາລົມຂອງຄຸນຊິປົດປ່ອຍມາລົງຢູ່ກັບຜູ້ດູແລ. ເທີລາອອກຈາກງານດູແລຢ່າງສັບພັນ. ເຈົ້າຂອງສູນຄຽດໃຫ້ເທີ ແລະ ໂກດເທີມາກທີ່ບໍ່ແຈ້ງລ່ວງໜ້າ. ເທີວ່າຈະກັບໄປທີ່ສູນເພື່ອລໍງານໃໝ່, ແຕ່ເຈົ້າຂອງສູນບອກວ່າບໍ່ຂໍຮັບເທີອີກຕໍ່ໄປ. ເທີລາອອກຈາກງານແບບຊີ້ ໃຜຊິຮັບເທີໄດ້? ເທີກະໄດ້ແຕ່ພິມໄປຂອບຄຸນວ່າ ຂອບຄຸນທຸກສິ່ງທຸກຢ່າງ, ບໍ່ເປັນຫຍັງ, ບໍ່ມີງານກະບໍ່ເປັນຫຍັງ, ບໍ່ຮັບກະບໍ່ເປັນຫຍັງ. ເທີລີບອອກ, ເທີຊິໄປຢູ່ໃສລະ? ດ້ວຍເດຊະບຸນ ເທີນຶກເຖິງລູກຊາຍທີ່ກຳລັງທຳງານຢູ່ໃນກຸງ. ເທີລີບໂທບອກລູກຊາຍມາຮັບເທີທີ່ບ້ານນາຍຈ້າງດ້ວຍ. ເທີບອກລູກວ່າເທີລາອອກ ເພາະທົນແຮງກົດດັນບໍ່ໄດ້. ຊ່ວງບ່າຍ ລູກຊາຍມາຮັບເທີ ແລະ ເທີຂໍໄປພັກກັບລູກເພື່ອລໍງານໃໝ່. ເທີໂທຫາເພື່ອນເພື່ອຕິດຕໍ່ງານ, ແຕ່ກະບໍ່ມີການຕອບຮັບໃດໆຈາກເພື່ອນຈັກຄົນ. ເທີພັກທີ່ຫ້ອງລູກຊາຍຢູ່ 1 ສັບດາ. ເທີຄິດໄປຄິດມາວົນຊ້ຳວ່າເທີຊິໄປຕໍ່ ຫຼື ຊິຖອຍຫຼັງ. ແຕ່ເທີນັ່ງໆນອນໆຢູ່ທີ່ຫ້ອງລູກກະບໍ່ໄດ້ເຮັດຫຍັງ. ພໍດີວ່າສາມີຂອງເທີຕ້ອງການໃຫ້ເທີກັບບ້ານເພື່ອໄປຊ່ວຍດູແລລູກ. ເທີເລີຍຕັດສິນໃຈລາເມືອງກຸງ ກັບບ້ານນອກທັນທີ. ເທີລີບໂທຫາລົດຕູ້ເພື່ອມາຮັບເທີທີ່ຫໍພັກລູກຊາຍ. 1 ສັບດາຜ່ານໄປ, ເທີໄດ້ໂທຫາລົດຕູ້ ແລ້ວລົດຕູ້ກັບມາຮັບເທີທີ່ຫໍພັກ. ລະຫວ່າງເດີນທາງ, ເທີໄດ້ຮຽນຮູ້ກັບເຫດການຕ່າງໆທີ່ຜ່ານມາ. ເທີໄດ້ຮຽນຮູ້ວ່າຄົນຮອບຂ້າງ, ຄົນທີ່ໄດ້ເຈີແຕ່ລະຄົນມີຫຼາກຫຼາຍຄວາມຄິດ, ຫຼາກຫຼາຍຄົນ ຮູ້ໜ້າບໍ່ຮູ້ໃຈ. ມັນສອນໃຫ້ຈິດໃຈຂອງເທີແຂງແກ່ງຫຼາຍກວ່າເກົ່າ. ເທີນຳເອົາປະສົບການທີ່ເທີໄດ້ພົບເຈີກັບມາໃຊ້ໃນຊີວິດ. ເຮັດຈັ່ງໃດຊີວິດຂອງເທີຊິປອດໄພໃນແຕ່ລະການກ້າວເດີນ, ທັງລະຫວ່າງທາງທີ່ເທີໂດນລົດແທັກຊີຫຼອກ, ທັງເຄີຍໂດນຄຳພູດທີ່ດູຖູກຢຽດຫຍາມ, ການກະທຳທີ່ເຫັນແກ່ຕົວຂອງມະນຸດສັງຄົມ, ການຢື້ແຍ່ງແຂ່ງຂັນ, ທຸກບົດຮຽນລະຫວ່າງທາງ ເທີສະສົມເອົາໄວ້ເປັນປະສົບການ ເພື່ອນຳມັນມາແກ້ໄຂໃນການໃຊ້ຊີວິດໃຫ້ມີຄວາມລະມັດລະວັງມາກຍິ່ງຂຶ້ນ. ເທີນັ່ງລົດຕູ້ຕາມເສັ້ນທາງທີ່ຜູ້ຄົນຄຸ້ນເຄີຍ, ແຕ່ພາຍໃນຈິດໃຈຂອງເທີຄຸກຸນໄປດ້ວຍຄວາມຫວັງ. ໃບໜ້າຂອງເທີລຽບເສີຍ, ບໍ່ໄດ້ຕື່ນເຕັ້ນ ຫຼື ເສຍໃຈໃນການຈາກລາເມືອງກຸງ. ເທີຍິ້ມທີ່ມຸມປາກເລັກໆ ແລະ ກ່າວຂອບຄຸນຜູ້ຄົນທີ່ໄດ້ພົບເຈີ. ຂອບຄຸນລະຫວ່າງທາງທີ່ສອນບົດຮຽນຊີວິດໃຫ້ໄດ້ຮຽນຮູ້ຈາກອາການ ແລະ ພຶດຕິກຳຂອງຄົນທີ່ບໍ່ຄືຕອນທີ່ເທີເຂົ້າເມືອງກຸງວັນແລກ. ເບົ້າຕາຂອງເທີທີ່ເອີ່ລົ້ນໄປດ້ວຍນ້ຳຕາແຫ່ງຄວາມຄິດເຖິງ ແລະ ຄວາມຫ່ວງໃຍຄົນຂ້າງຫຼັງ. ແຕ່ວັນນີ້ເທີອອກເດີນທາງອອກຈາກເມືອງກຸງດ້ວຍລອຍຍິ້ມທີ່ເບີກບານ. ເທີດີໃຈຫຼາຍທີ່ເທີຊິໄດ້ກັບໄປເຈີໜ້າທຸກຄົນໃນຄອບຄົວຂອງເທີ. ລະຫວ່າງທີ່ເທີນັ່ງລົດຕະຫຼອດການເດີນທາງເພື່ອແວະສົ່ງຄົນໂດຍສານທີ່ມາຈາກຄົນລະທິດລະທາງ, ເທີເຝົ້າແຕ່ຄິດເຖິງເຫດການຕ່າງໆທີ່ເທີໄດ້ພົບເຈີ. ເທີຈົດຈຳທຸກລາຍລະອຽດທີ່ເທີບໍ່ເຄີຍໄດ້ຮຽນຮູ້ ແລະ ໄດ້ສຳຜັດ. ເທີບໍ່ສາມາດທີ່ຊິອະທິບາຍໃຫ້ໃຜຟັງໄດ້ ເພາະມັນຄົງບໍ່ມີໃຜຊິຍອມຮັບຟັງ. ຕໍ່ຈາກນີ້ຊີວິດຂອງເທີຊິມີເກາະປ້ອງກັນ ແລະ ມີພູມຄຸ້ມກັນຈາກໂລກຕິດຕໍ່ທີ່ຮ້າຍແຮງໄດ້ຢ່າງໜາແໜ້ນ ກ່ອນທີ່ມັນຊິຜ່ານຊັ້ນທີ່ໜາຫຼາຍເຊັນມາໄດ້. ຕ້ອງກັ່ນກອງແລ້ວກັ່ນກອງອີກ. ແລ້ວຄຸນກະເຊັ່ນກັນ. ເມື່ອຄຸນມາຟັງຮອດໝ່ອງນີ້, ຄຸນໄດ້ຜ່ານກະບວນການຄັດກອງສິ່ງສົກກະປົກທີ່ມັນເປັນພັງຜືດທີ່ມັນເກາະຕາມຮູຂຸມຂົນທຸກອະນູຂອງຄຸນອອກໄປຢ່າງສະອາດ. ຄຸນຜ່ານລະບົບການກອງຈົນນ້ຳມັນໃສສະອາດດ້ວຍການເວລາຮຽນຮູ້ຂອງຄຸນ. ຕໍ່ຈາກນີ້ຄຸນຈົ່ງເຊື່ອໝັ້ນເຖາະວ່າຊີວິດຂອງຄຸນຊິບໍ່ຄືເກົ່າ. ຄຸນຊິໄດ້ຮັບພອນຈາກຈັກກະວານທີ່ເຄີຍໂອບອຸ້ມຄຸນເອົາໄວ້ ແລະ ຄອຍປອບປະໂລມຫົວໃຈຂອງຄຸນຢ່າງອ່ອນໂຍນ. ຈັກກະວານກະຊິບອກກັບຄຸນເອົາໄວ້ວ່າ ລູກຮັກ, ລູກເກັ່ງຫຼາຍ, ຫົວໃຈຂອງລູກແຂງແກ່ງກວ່າສິ່ງໃດ. ຂໍໃຫ້ລູກຈົ່ງປະສົບຄວາມສຳເລັດກັບສິ່ງເລັກໆ. ຂໍໃຫ້ລູກຈົ່ງເປັນແສງເລັກໆທີ່ສ່ອງສະຫວ່າງໃຈຜູ້ຄົນທີ່ຢູ່ປາຍອຸໂມງ, ເພື່ອນຳພາພວກເຂົາທີ່ມອງບໍ່ເຫັນທາງ, ເພື່ອໃຫ້ຈິດຂອງເຂົາຄຳທາງໄປພົບເຈີແສງແຫ່ງປັນຍາທີ່ຄຸນໄດ້ພົບເຈີມາ. ແສງແຫ່ງປັນຍານີ້ແຫຼະ ຊິນຳພາຄຸນ ແລະ ເພື່ອນຂອງຄຸນໄປສູ່ແສງທຽນເຫຼັ້ມໃຫຍ່ ທີ່ແຕ່ລະຄົນຊ່ອຍກັນຈຸດທຽນເຫຼັ້ມເລັກໃຫ້ສ່ອງສະຫວ່າງໄປໄກແສນໄກ. ໃຫ້ໂລກຈົດຈຳວ່າແສງເລັກໆທີ່ບໍ່ມີວັນດັບ ພ້ອມສົ່ງຕໍ່ໃຫ້ຈັກກະວານນຳທາງຈິດທີ່ຕື່ນຮູ້ພາຍໃນ ໃຫ້ຜູ້ທີ່ຫຼັບໄຫຼໄດ້ຕື່ນຂຶ້ນມາພ້ອມຄວາມຫວັງ. ຂອງເຊົ້າວັນໃໝ່ທຸກວັນ. ຂໍໃຫ້ທຸກຄົນຈົ່ງປະສົບໂຊກດີ, ມີຄວາມປອດໄພທັງກາຍ ແລະ ໃຈ. ສະຫວັດດີຄ່ະ.